ଜୟ ଜଗନ୍ନାଥ ଭାଇମାନେ, ମୁଁ ଆପଣଙ୍କର ସେଇ କ୍ଲାସିକ୍ ଚେଣ୍ଟି। ମୋର ଆଉ ଗୋଟେ ନୂଆ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ। ଆଜି ମୁଁ ଜଲ୍ଦି ଉଠି ପଡ଼ିଥିଲି, କାରଣ ମତେ କନ୍ଦାଖାଇ ଯିବାର ଥିଲା। ସେଥିପାଇଁ ଜଲ୍ଦି ଜଲ୍ଦି ବ୍ରଶ କରି ବାହାରି ପଡ଼ିଲି ସାଙ୍ଗମାନଙ୍କ ପାଖକୁ। ଆଉ ଆଜିର ସକାଳୁ ବି ବହୁତ ସୁନ୍ଦର ଦେଖାଯାଉଥିଲା। ଆଉ ଆପଣଙ୍କୁ କେମିତି ଲାଗୁଛି, କମେଣ୍ଟରେ ନିଶ୍ଚିନ୍ତ କହିବେ। ଏବେ ମୁଁ ଫାଇନାଲି ସାଙ୍ଗମାନଙ୍କ ପାଖକୁ ପହଞ୍ଚି ଯାଇଛି। ଏବେ ଆମେ ଯିବୁ କନ୍ଦା ଖାଇବା ପାଇଁ। ଆଉ ଇଏ ହଉଛି ମୋ ସାନ ଭାଇ ଲାଗିବ, ଆଉ ଇଏ ମୋ ସାଙ୍ଗ, ଇଏ ମୋ ସାଙ୍ଗ, ଇଏ ମୋ ସାନ ଭାଇ। ଆଉ ଏବେ ଆମେ ଯିବୁ କନ୍ଦା ଖାଇବା ପାଇଁ, ଏଇ ରାସ୍ତାରେ ଆମେ ଯିବୁ। ଏବେ ଆମେ ବାହାରିଲୁ କନ୍ଦା ଖାଇବା ପାଇଁ। ଆଉ ଆମେ ପାଞ୍ଚ ଜଣ ଦେଖନ୍ତୁ, ଏବେ ସମସ୍ତେ ବାହାରିଲୁ, କଥାବାର୍ତ୍ତା ହେଇ ସମସ୍ତେ ବାହାରିଲୁ। ଏ ଦେଖନ୍ତୁ। ଆଉ ଆପଣମାନେ ଦେଖିପାରୁଥିବେ, ଇଏ ସାଙ୍ଗ ପାଞ୍ଚ ଜଣ, ଆଉ କନ୍ଦା ଖାଇ, ଆପଣମାନେ ଖାଇବେ ତ। ଭାଇମାନେ, ଆମେ ଫାଇନାଲି ଜାଗା ଉପରୁ ପହଞ୍ଚି ଯାଇଛୁ। ଏବେ ଆମର ଗଛ ହଣା ଚାଲିଛି। ଆଉ ସେ ହଉଛି ମୋ ସାଙ୍ଗ, ଗଛ ଏବେ ହାଣୁଛି। ଆଉ କନ୍ଦା କେମିତି ବାହାରେ ତମେ ଭିଡିଓ ଦେଖିଲେ ଜାଣିପାରିବ, ଭିଡିଓର ମଜା ନିଅ। ଏବେ ଆମେ କନ୍ଦା ଗଛ ହାଣୁ ହାଣୁ ଆମର ଟାଙ୍ଗିଆ ଥୁଣ୍ଟା ହେଇଯାଇଛି। ଏବେ ଆମର ଟାଙ୍ଗିଆ ଯୋଉ ଦାଢ କରାହଉଛି, ଦେଖନ୍ତୁ କେମିତି ଦାଢ କରାହଉଛି। ଏବେ ଆମର ଫାଇନାଲି ହାଣା ସରିଲା। ଫାଇନାଲି ଆମର ହାଣା ସରିଲା। ଏବେ ଆମେ ତାକୁ ହାଣିକି ଆମର କନ୍ଦା ବାହାର କରିବୁ। ତମେ କେମିତି ବାହାରୁଛି, ତମେ କନ୍ଦା କେମିତି ଟେଷ୍ଟ ଲାଗୁଛି, ତମକୁ ଆମେ ଭିଡିଓ ଆଗ ଦେଖିଲେ ତମେ ଜାଣିପାରିବ। ଏବେ ଆମର ଫାଇନାଲି କନ୍ଦା ବାହାରି ପଡିଛି। ଇଏ ହଉଛି ଆମର ଦେଖନ୍ତୁ ପିଙ୍କ, ଇୟାକୁ କୁହନ୍ତି, ତମ ଆଡେ କଣ କହନ୍ତି କମେଣ୍ଟ ନିଶ୍ଚିନ୍ତ କହିବେ। ଆଉ ଇଏ ହଉଛି ଆମର କନ୍ଦା, ଦେଖନ୍ତୁ ଆମର ବାହାରି ପଡିଛି। ଏବେ ଆମର କନ୍ଦା ଖିଆ ସରିଲା। ଦେଖନ୍ତୁ ଆମର ଆଜି କନ୍ଦା ସବୁ ଖାଉଛି। ଆଉ ମୁଁ ବି ଏବେ ଧରିଛି ଅଳ୍ପ ଯୋଡ଼େ, ମୁଁ ଏବେ ଖାଇ ଖାଇ ଖାଇବ କିଏ? ଆସ। ଏବେ ଆମେ ଖାଇକି ଆମେ ଏବେ ଘରକୁ ଯିବା ପାଇଁ ବାହାରିଲୁ। କନ୍ଦା ଖାଇବ ଯଦି ଆସ। ଏବେ ଆମେ କନ୍ଦା ଖାଇକି ଘରକୁ ବାହାରିଲୁ। ଏବେ ଆମେ ଯିବୁ ଏବେ ଘରକୁ। କନ୍ଦା ଖାଅ, ପେଟ ଥଣ୍ଡା ରହିବ। ଭିଡିଓ ଭଲ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ କରିବ। ଆଉ ଭିଡିଓ କେମିତି ଲାଗିଲା କମେଣ୍ଟ ନିଶ୍ଚିନ୍ତ କହିବ। ରହୁଛି, ବାଏ।